ܓܘ ܕܝܪܒܓܢ ܕܪܝܘܫ؟ ܚܙܐ ܕܐܟܝ ܝܠܗܝ؟ ܐܘ، ما شاء الله، ܝܢ ܬܠܠܗܝ. ܗܐ، ܗܐ. ܩܡܝ ܝܡܪܐ ܛܠ ܕܪܝ ܩܝܣ ܚܘܕܝ. ܒܓܢ ܙܥܘܪ ܬܘܝܢܐ، ܠܐ، ܠܐ، ܚܝ ܩܝܡܝ. ܠܐ، ܗܐ، ܗܐ، ܘܡܙܝ ܠܗ. ܢܓܠܬ. ܠܐ. ܐܝܡܐ؟ ܐܘܐ ܡܓܠܕܝܢ ܒܘܠܝܚܐ. ܡܝܡܢ ܐܢܐ ܡܢܐ. ܠܝܕܝ. ܐܘܐ ܐܬܘܕܐ ܒܘܫ ܓܘܪܐ ܡܢ ܟܠܗ ܘܐܗܐ.